जय जगन्नाथ साଙ୍ଗमाने देखो प्रिवियस रे जो सब मु वीडियो टॉपिक वाइज शेयर करथिली सेही वीडियो रे सब कमेंट आस्तिला जे कि बहुत सारा पिलांकर कमेंट आछि जे कि सर एनएचसी कोर्स केमिति करा जाए पीएसओ कोर्स केमिति करिबा तो कौन कौन क्राइटेरिया अछि से विषय रे बहुत सारा पिलांकर कमेंट आछि ता भितरे देवव्रत साहू आशुतोष नायक स्वागत त्रिपाठी एमिति केते सारा पिलांकर कमेंट आस्तिला जे कि केमिति एनएचसी कोर्स करिवे पीएसओ कोर्स कौन पीएसओ कोर्स केमिति करिवे चलंतु ए वीडियो रे मु से टॉपिक वाइज कहिबे एनएचसी रे कौन कौन सब कोर्स अछि से विषय भी कहिबे देखो नेशनल सिक्योरिटी गार्ड एनएसजी एटा जहाँ क्रिएट होता गवर्नमेंट ऑफ इंडिया क्रिएट करते जे कि 1984 कराइला अक्टोबर 16 एटा आमर कह गले एटा गोटे डेपुटेशन ऑर्गेनाइजेशन जमीती आमर ओडिशा रे एसओजी स्पेशल ऑपरेशन ग्रुप जमीती डेपुटेशन ये भी से डेपुटेशन संस्था केमिति मान डायरेक्ट रिक्रुटमेंट न थाए सेमिति एनएसजी रो केबे भी नोटिफिकेशन आसी न थाए डायरेक्ट रिक्रुटमेंट हे न थाए एटा केमिति रिक्रुट करा जाए ना किछि हमर जेमिति डिफेंस डिफेंस थाए आर्मी एयर फोर्स नेवी तापर रहला सीएपीएफ जेमिति एसएससी रो बीएसएफ एसएससी रिक्रुटमेंट करता है बीएसएफ सीआरपीएफ आसाम राइफल्स एसएसपी जहाँ सब आम रिक्रुट करा जाए से माने सर्विंग पीरियड दे था केमिति ना तांकर गोटे कोर्स थाए जमीती आमर पीसीसी ट्रेनिंग थाए पीसीसी पुलिस कमांडो कोर्स आ गोटे सीसी थाए कमांडो कोर्स आमर जदि भी सर्विंग पीरियड कह जाए डिफेंस मानकर 3 इयर्स आ सीएपीएफ मानकर 5 इयर्स ट्रेनिंग टाइम केते दिन था ट्रेनिंग टाइम 3 मंथ्स में 90 डेज सेमिति ट्रेनिंग कथा कह गले स्क्रीनिंग टेस्ट था आम चलतु देखिए जमीती हाँ कह गले मानकर जदि 5 वर्ष 3 वर्ष सरीगला एज क्राइटेरिया थाए सर्विंग क्राइटेरिया जतिक दिन रहा कथा रहा पुणी पेरेंट यूनिट की से छाड़ दि जाए से टाइम पर्यंत से रही पारे तापर चलते आम स्टेट पुलिस कथा कहवा केमिति स्टेट पुलिस रे ट्रेनिंग करा जाए आ से रही पारे कि नहीं स्टेट पुलिस कथा कहवा स्टेट पुलिस एनएसजी रे क्यों क्यों कोर्स करता इलिजिबिलिटी क्राइटेरिया कौन सेटा फास्ट है आमर थाए PCCC पुलिस कमांडो कैपेसिटी बिल्डिंग कोर्स जोटा कि आमर एंकर पिला जानते यूट्यूब रे से भी वीडियो भी दे था अथराइज आसमन से भी कर सारी ए कोर्स सबू रैंकर करें सिपाही कांस्टेबल को आरंभ करके एसआई इंस्पेक्टर डीएसपी एससी से सबू करें एटा एज क्राइटेरिया कौन था ना डायरेक्ट रिक्रुटमेंट जो मैंने होता जमी कि सिपाही कांस्टेबल एसआई से अंडर 30 इयर्स से कोर्स करते जो मैंने प्रमोटेड था प्रमोटेड तर इंस्पेक्टर जन करने चाहते से मैंने 35 अंडर 35 इयर्स से करें कोर्स रो टाइमिंग था ड्यूरेशन था 45 डेज जदि भी आप ट्रेनिंग कर सारापर जदि एनएसजी रही चाहती सर्विंग देवाई चाहती ताले आपण पाखापाखि 2 इयर्स 2 वर्ष आप से सर्विंग दे पारे चलतु आपणकर कौन कौन कोर्स थाए ट्रेनिंग रे कौन कौन थाए सेटा मु फास्ट ट्रेनिंग रे कौन कौन था कहूँ ट्रेनिंग आपन जेबे भी एनएसजी रे जॉइन करेंगे तारे आपन गोटे स्क्रीनिंग टेस्ट होता है स्क्रीनिंग टेस्ट रे कौन था 2.4 किलोमीटर्स रनिंग था आपनकर से हमर शू पीटी शू आ विथ आपनकर कबाट ड्रेस था टाइम था 12 मिनिट भितर आपन 2.4 किलोमीटर्स रनिंग करेंगे तापर चिन्हअप था 3टा चिन्हअप एटा केवल स्क्रीनिंग टेस्ट पास पे एटा ट्रेनिंग नुहे ट्रेनिंग पूर्व आपन पास पे एटा कराई था तापर है मंकी क्रोल था 10 मीटर्स विथ 6.25 kg रो वेट था वेट कांधर लगा जाए तापर आपनकर MP5 गोटे राइफल था सेटा आपन रखिकी मंकी क्रोल करा जाय था तापर है वर्टिकल रोप
9 ମିଟର ସେମିତି ୱେଟ୍ ବି ଆପଣଙ୍କର ରହିବ। এইটা এই স্ক্রিনিং টেস্ট ଆପଣ ପାସ୍ କରିସାରିଲା ପରେ ତାପରେ ଆପଣ ନେକ୍ସଟ ଟ୍ରେନିଂ ପାଇଁ ଇଲିଜିବୁଲ୍ ହେବେ। ମନେ ରଖିବେ 2.4 କିଲୋମିଟର୍ସ ରନିଂ, ମଙ୍କି କ୍ରୋଲ୍, ଚିନ୍ଅପ୍, ତାପରେ ରହିଲା ଆପଣ ଭର୍ଟିକାଲ ରୋପ୍। ଏଇଟା PCCC କୋର୍ସ ପାଇଁ ଏଇଟା ଇଲିଜିବୁଲ୍। ଟ୍ରେନିଂ ଟାଇମ୍ରେ କ'ଣ ହେଇଥାଏ ନା ଟ୍ରେନିଂ ଟାଇମ୍ରେ ଆପଣଙ୍କ ପ୍ରାୟତଃ ମେଣ୍ଟାଲି ଫିଜିକାଲ ଆପଣ ସବୁବେଳେ ଆଲର୍ଟ ହେଇକି ରହିବେ। ନିଦ ବି ଠିକ୍ସେ ଟ୍ରେନିଂ ଟାଇମ୍ ତ ସବୁ କ୍ଷେତ୍ରରେ ଆପଣ ଏସ୍ଓଜିରେ ବି ଟ୍ରେନିଂ କରନ୍ତୁ, ଯେକୌଣସି ଜାଗାରେ ଟ୍ରେନିଂ କରନ୍ତୁ, ଆପଣଙ୍କର ଟ୍ରେନିଂ ଟିକେ ଡିଫିକଲ୍ଟ ହେଇଥାଏ। ତାପରେ ଆମର ଟ୍ରେନିଂ ସରିଲା ପରେ ଆପଣଙ୍କୁ ଗୋଟେ NAGର ଗୋଟେ ମେଡ଼ାଲ ମିଳିଥାଏ, ଯିଏକି ଆପଣ କ୍ୱାଲିଫାଏ ହେଲେ ବୋଲି, ଟ୍ରେନିଂ ସକ୍ସେସଫୁଲି କରିପାରିଲେ ବୋଲି ଗୋଟେ ମେଡ଼ାଲ ମିଳିଥାଏ। ତ ନେକ୍ସଟ ଟ୍ରେନିଂ କ'ଣ ଥାଏ NAGରେ? BD ଟ୍ରେନିଂ, ବମ୍ ଡିସ୍ପୋଜାଲ୍ ଟ୍ରେନିଂ। ଏଇଟା ସେମିତି ଆପଣଙ୍କର ପ୍ରାୟତଃ ୱିଲିଂ ଦେଇଥାନ୍ତି, ୱିଲିଂ ଯେଉଁମାନେ ଦେଇଥାନ୍ତି ନହେଲେ ବେଷ୍ଟ ଭଲ ପିଲାଙ୍କୁ ସେମାନେ ଟ୍ରେନିଂ ପାଇଁ ବାଟାଲିୟନ୍ ହେଉ କି ଡିଷ୍ଟ୍ରିକ୍ଟ ହେଉ ଯେଉଁମାନଙ୍କର ଭଲ ପିଲାଙ୍କୁ ତାଙ୍କୁ ଦେଇଥାନ୍ତି ଟ୍ରେନିଂ ଦେବା ପାଇଁ। BDର କ'ଣ ଥାଏ? ବେସିକ୍ ଥାଏ, ଗୋଟେ ଆଡ଼ଭାନ୍ସ ଥାଏ। ତା ପୂର୍ବରୁ ଆପଣଙ୍କ BD ପାଇଁ କେବଳ ଟ୍ରେନିଂ ପୂର୍ବରୁ ଆପଣ କିଛି ଦିନ ନର୍ମାଲ ବେସିକ୍ ଟ୍ରେନିଂ ଆପଣଙ୍କର ଏସ୍ଓଜିରେ ଦିଆଯାଇଥାଏ। ସେଠି ପାଖାପାଖି 5-10 ଦିନ ଆପଣଙ୍କ ନର୍ମାଲ ସ୍କ୍ରିନିଂ ଟେଷ୍ଟର ଯେଉଁ କ୍ୱେଶ୍ଚନ୍ ସବୁ ପକାଯାଏ, ଏଇଟା ସ୍କ୍ରିନିଂ ଟେଷ୍ଟ ହୋଇଥାଏ। BDର ସ୍କ୍ରିନିଂ ଟେଷ୍ଟରେ ଆପଣଙ୍କର 20 ମାର୍କର ଗୋଟେ ଏକ୍ଜାମ୍ ହୋଇଥାଏ, ଏକ୍ଜାମ୍ ବି ହୋଇଥାଏ। ସେଥିପାଇଁ BD ପାଇଁ ଆପଣ ଯିବା ପୂର୍ବରୁ 10 ଦିନ ପାଖାପାଖି ଆପଣଙ୍କୁ ପଢ଼ାଯାଇଥାଏ। BDର ଅଛି, ବେସିକ୍ ଅଛି, ଆଉ ଆଡ଼ଭାନ୍ସ ଅଛି। ବେସିକ୍ର 45 ଦିନ, ଆଡ଼ଭାନ୍ସର ବି 45 ଦିନ। ଯେମିତି ଆମର PCCCର ଯେମିତି ଏକ୍ଜାମ୍ ହୁଏ, ଏଟାର ବି ଏକ୍ଜାମ୍ ହୋଇଥାଏ। ଫିଜିକାଲ ଏଟାର ଫିଜିକାଲ ନଥାଏ, ବେଶୀ ଫିଜିକାଲ ନର୍ମାଲ ଥାଏ, କିନ୍ତୁ PCCCର ଫିଜିକାଲ ବହୁତ ସାରା ଥାଏ। ତାପରେ ଆପଣଙ୍କର ରହିଲା PSO ଟ୍ରେନିଂଟା କ'ଣ? PSO ଟ୍ରେନିଂ ଗୋଟେ ନର୍ମାଲ ଥାଏ, ଆମର ଏସ୍ଓଜିର PSO ଦିଆଯାଏ, 15 ଦିନର ଗୋଟେ ଟ୍ରେନିଂ ଦିଆଯାଇଥାଏ। ଆଉ ତାପରେ NAGର ବି ଯାଇକି PSO କୋର୍ସ କରିପାରିବେ। PSO ବା ଆପଣଙ୍କର ଯେଉଁ ରହିଲା VIP ସିକ୍ୟୁରିଟି। PSOର କ'ଣ ଥାଏ ନା ସ୍କ୍ରିନିଂ ଟେଷ୍ଟ ଥାଏ। ସ୍କ୍ରିନିଂ ଟେଷ୍ଟ ନର୍ମାଲି ଯେମିତି PCCCର ଥାଏ ସେମିତି 2.4 କିଲୋମିଟର୍ସ, ଏଇଟା 14 ମିନିଟ୍। ତାପରେ ଏଟାରେ ପୁଷଅପ୍ ଆଡ଼୍ କରାଯାଏ। ପୁଷଅପ୍ 20ଟା ପୁଷଅପ୍ ମାରିବେ, ସିଟ୍ଅପ୍ ମାରିବେ 20ଟା ସିଟ୍ଅପ୍ ମାରିବେ, ତାର ଚିନ୍ଅପ୍ 3ଟି। ଏଇଟା ମନେ ରହିଲା ନା 2.4 କିଲୋମିଟର୍ସ, ଏଟା 14 ମିନିଟ୍, ସେଟା ଥିଲା 12 ମିନିଟ୍ସ। ଏଟା ପୁଷଅପ୍ 20ଟା, ସିଟ୍ଅପ୍ 20ଟା, ଆଉ ଚିନ୍ଅପ୍ 3ଟା। ଆର ଡ୍ୟୁରେସନ୍ କେତେ ଦିନ ଥାଏ? ଟ୍ରେନିଂର ଥାଏ 28 ଡେଜ୍, 28 ଦିନ ଏ ଟ୍ରେନିଂ ଥାଏ। ତା ପୂର୍ବରୁ ବି ଏସ୍ଓଜିର ବି ସେ ଟ୍ରେନିଂ କରିସାରିଥିବେ। ଏସ୍ଓଜିର କରିସାରିଲା ପରେ 15 ଦିନ ଗୋଟେ ଟ୍ରେନିଂ ପରେ ତାପରେ ଆଡ଼ଭାନ୍ସ ପାଇଁ ଆପଣ NAG ଯିବାକୁ ପଡ଼ିବ। ନେକ୍ସଟ ରହିଲା ଆଉ ଗୋଟେ କୋର୍ସ ଥାଏ ଟାକ୍ଟିକାଲ ଡ୍ରାଇଭିଂ କୋର୍ସ। ଏଟା ଯେଉଁମାନେ କନଷ୍ଟେବଳ ସିପାହୀରେ ଯେଉଁମାନଙ୍କର ଥାଏ ମାନେ ଡ୍ରାଇଭିଂ ପାଇଁ ସେମାନେ ଇଲିଜିବୁଲ୍ ଥାଆନ୍ତି ବା ଡ୍ରାଇଭର ଥାଆନ୍ତି, ସେମାନେ ବି କୋର୍ସ କରିବେ। ମିନିମମ୍ ସର୍ଭିସ୍ ଥିବ 2 ବର୍ଷ। କନଷ୍ଟେବଳ ହାବିଲଦାର ମାନଙ୍କ ପାଇଁ ଏଇଟା ବେସିକାଲି ଏଇ ଟେଷ୍ଟ ସେମାନେ ଆସିଥାନ୍ତି, ଟ୍ରେନିଂ କରିଥାନ୍ତି। ଏଟା ଡ୍ୟୁରେସନ୍ 45 ଡେଜ୍। ଦେଖିବେ ଡ୍ରାଇଭିଂର A to Z ସେମାନଙ୍କର ସବୁ ଟେଷ୍ଟ କରାଯାଇଥାଏ। ତାପରେ ଏକ୍ଜାମ୍ ବି ସେମାନେ ଦେଇଥାନ୍ତି। ଟାକ୍ଟିକାଲ ଡ୍ରାଇଭିଂ କୋର୍ସ। ନେକ୍ସଟ ତାପରେ ରହିଲା କେମିକାଲ, ବାୟୋଲୋଜିକାଲ, ରେଡ଼ିଓଲୋଜିକାଲ, ନ୍ୟାଚୁରାଲ, ଏଟା ଗୋଟେ ଟ୍ରେନିଂ ଥାଏ। ତାପରେ ରହିଲା ପରେ ଡ୍ରୋନ୍ ଟ୍ରେନିଂ ଥାଏ। ଡ୍ରୋନ୍ ଟ୍ରେନିଂ ତ ନର୍ମାଲ 4-5 ଦିନ ଆମର ଗୋଟେ ମଧ୍ୟପ୍ରଦେଶରେ ବି ହେଉଛି, କିନ୍ତୁ ଡ୍ରୋନ୍ ଟ୍ରେନିଂ 28 ଡେଜ୍, ଯେଉଁଟା ଆଣ୍ଟି ଡ୍ରୋନ୍ ଟ୍ରେନିଂ କୁହାଯାଏ। ଜାଣିଥିବେ ଡ୍ରୋନ୍ର ତ ଏବେ ବି ବହୁତ ସାରା କାମ ରହୁଛି, ଯେମିତି ବହୁତ ସାରା ଅପରେସନ୍ରେ ବି ଡ୍ରୋନ୍ ଏବେ ଯାଉଛି। ସ୍ନାଇପର କୋର୍ସ ଗୋଟେ ଅଛି, ସ୍ନାଇପର କୋର୍ସ। ଆଉ ମେଡ଼ିକାଲ ଟେଷ୍ଟ ପାଇଁ ବି ସେଠି ଗୋଟେ କୋର୍ସ ହେଉଛି। NAGର ବହୁତ ସାରା ଏମିତି କୋର୍ସ ହେଉଛି। ଡିପାର୍ଟମେଣ୍ଟକୁ ଆସିଲେ ଆପଣ ଜାଣିଯିବେ। ଯେଉଁ ପିଲାଙ୍କର
ଇଚ୍ଛା ଅଛି ଏନ୍ଏସ୍ଜିର ଟ୍ରେନିଂ କରିବାକୁ ବା ଏନ୍ଏସ୍ଜିର ବି ରହିବାକୁ ବି ହେଲେ ଏମିତି ସାରା ଆପଣଙ୍କର ଆସିବ ଟ୍ରେନିଂ ବି କରିବେ ବହୁତ ସାରା ଟ୍ରେନିଂ ଏନ୍ଏସ୍ଜିର ଏମ୍ ଗୋଟେ ଦୁଇଟା ଟ୍ରେନିଂରେ ବହୁତ ସାରା ଟ୍ରେନିଂ ଅଛି ଆପଣ ଡିପାର୍ଟମେଣ୍ଟକୁ ଆସିଲେ ଜାଣିଯିବେ। ଆଉ ତାପରେ ରହିଲା ଆପଣଙ୍କର ଯଦି ବି ଏନ୍ଏସ୍ଜି ରହିବା ପାଇଁ ଚାହାନ୍ତି ଆପଣ ରହିପାରିବେ କିଛି ନାହିଁ ଗଭର୍ଣ୍ଣମେଣ୍ଟ ଆପ୍ରୁଭ୍ ବି କରୁଛନ୍ତି କିନ୍ତୁ ସିଏପିଏଫ୍ ଆଉ ଡିଫେନ୍ସର ପ୍ରାୟ ସମସ୍ତେ ଡେପୁଟେସନ୍ରେ ରହୁଛନ୍ତି। ଆଉ ଡେପୁଟେସନ୍ରେ ରହିସାରିଲା ପରେ ଆପଣଙ୍କର ଏଜ୍ ଫ୍ୟାକ୍ଟର ଥାଏ ଆଉ କେତେ ଦିନ ବି ଥାଏ ସେଇ ହିସାବରେ ଆପଣ ରହିବେ ପୁଣି ଆପଣ ପ୍ୟାରେଣ୍ଟ କମ୍ପାନୀକି ପୁଣି ରିଟର୍ନ କରିବେ। ଯେମିତି ଆମର ଏସ୍ଓଜିର ଯେମିତି ଥାଏ ଏସ୍ଓଜିର ପାଖାପାଖି ବାଟାଲିୟନ୍ ହଉ ଡିଷ୍ଟ୍ରିକ୍ଟ ହଉ ଯେଉଁମାନେ ବି ଯାଇଥାନ୍ତି ସେମାନେ ପୁଣି ପ୍ୟାରେଣ୍ଟ କମ୍ପାନୀ ରିଟର୍ନ କରିଥାନ୍ତି ଯେତେ ପର୍ଯ୍ୟନ୍ତ ଆପଣଙ୍କର ବୟସ ସୀମା ସରିଯାଇଥିବ। ଆଉ ଯଦି କାହାର କିଛି କମେଣ୍ଟର ଜଣାଇବା ପାଇଁ ବା କେଉଁ ଟପିକ୍ର ଆଣିବା ପାଇଁ କହିଥାନ୍ତି ତାହେଲେ ମୋତେ କମେଣ୍ଟ କରିପାରିବେ। ଆଉ ଏକ୍ଜାମ୍ ପାଇଁ ତ ଯିଏ ବି କମେଣ୍ଟ କରିବେ ଏକ୍ଜାମ୍ ତ ଏବେ ବି କାହିଁ ଲାଗୁନି କେବେ ହେବ ସେଟା ସେମିତି କିଛି ଆସିନି ନୋଟିଫିକେସନ୍ ଯଦି ବି ଆସିବ ମୁଁ ସେୟାର କରିବି। ଧନ୍ୟବାଦ।